ມານນີ້ເນາະ ພີ່ນ້ອງຕ້ອງເຂົ້າໃຈເນາະ. ຖ້າໄປຢູ່ທົ່ງໄຮ່ທົ່ງນາ ຖ່າຍກໍເຫັນຕົ້ນໝອກຕົ້ນໄມ້ ພູດຄຸຍກັບພີ່ນ້ອງໂນ່ນນີ້ນັ້ນ ມັນບໍ່ແມ່ນວ່າເຈົ້າໜີໜີເຈົ້າໜີ້ເດີພີ່ນ້ອງ ຢ່າໄປເວົ້າແບບນັ້ນ ເພາະວ່າເຈົ້າໜີ້ໃຫ້ເຮົາຕ້ອງຫາໃຫ້ເພິ່ນນະພີ່ນ້ອງເອີຍ. ວ່າຢືມຜູ້ໃດ 100 200 ຢືມ 1000 2000 ເຮົາຕ້ອງຫາໃຫ້ເພິ່ນຢູ່ແລ້ວ. ມັນບໍ່ມີຜູ້ໃດຄິດແບບຄືຜູ້ເຈົ້າຄິດດອກເດີ. ຊິມາເວົ້າແບບນັ້ນມັນບໍ່ແມ່ນ ຕ້ອງມອງໂລກໃນແງ່ບວກ. ຂ້ອຍກໍຕ້ອງໄປທຳມາຫາກິນ ໄປຫາເຫັດ ຫາໜໍ່ໄມ້ ຫາໜັງໃຕ້ຮົ່ມໄມ້ ພໍໄດ້ຖ່າຍເກັບຜັກຕິ້ວ ເກັບຜັກຂະແຍງ ເກັບຜັກອີ່ຫຍັງຂ້າງທາງ ກໍເປັນຄລິບເວົ້າຫຼິ້ນກັບພີ່ກັບນ້ອງ ແມ່ນບໍ່ລະ? ລູກຂ້ອຍກໍເຢັນ ເມຍຂ້ອຍກໍເຢັນ ມານັ່ງຢູ່ໃຕ້ຮົ່ມໄມ້. ແມ່ນບໍ່? ຜູ້ເຈົ້າວ່າເຂົາເວົ້າຖືກບໍ່? ມັນໄຄກວ່າຊິມານັ່ງອາບນ້ຳມາແລ້ວ ມານັ່ງຮ້ອນໆ ເປີດພັດລົມໃສ່ ມັນກໍເອົ້າຄືເກົ່າເດ້. ແຕ່ຄັນມື້ໃດຝົນຄຶ້ມຝົນຕົກນີ້ ມັນກໍຢູ່ໄດ້ ມັນເຢັນ ພັດລົມມັນເຢັນ ເຮົາກໍນອນໄດ້ເນາະ. ຈັ່ງໃດມັນກໍໜີບໍ່ພົ້ນດອກ ຄັນຊິເວົ້າເລື່ອງວ່າເວົ້າໃສ່ກັນວ່າເລື່ອງໜີ້ເລື່ອງສິນນະ. ຢ່າມາຄອມເມັນຖາມແບບນັ້ນເນາະພີ່ນ້ອງ. ເວົ້າໃສ່ລະຄົນເຂົາບໍ່ຮູ້ຈັກ ເຂົາມາເບິ່ງຄລິບ FC ໃໝ່ ຫຼືວ່າ FC ເກົ່າ ມັນເຂົ້າໃຈຜິດບໍ່ຄ່ອຍເດ້. ຫຼືມັນເປັນຢ່າງທີ່ເຂົາພູດຈິງໆ ວ່າຊິວ່າເດ້ ກໍຕ້ອງມາເວົ້າເຫດຜົນໃຫ້ຟັງ. ເຫດຜົນຂ້ອຍກໍຄືແບບນີ້ແຫຼະເດີ.